ܐܟܐ ܓܘ ܕܐܢܐ ܐܣܟܡ̈ܐ ܗܘܠܗ ܡܚܙܘܝܐ ܠܢ ܐܕܫ̈ܐ ܕܦܪܣܬܐ، ܐܝܬܠܢ ܦܪܣܬܐ ܚܘܝܚܬܐ، ܘܐܝܬܠܢ ܫܘܝܐ، مسافة بين ܟܠ ܚܕ ܦܪܕܐ ܘܦܪܕܐ ܐܚܪܢܐ ܓܘ ܟܢܘܫܬܐ ܚܝܘܬܢܝܬܐ ܗܘܝܐ ܫܘܝܐ، ܘܐܝܬܠܢ ܦܪܣܬܐ ܟܘܬܠܝܬܐ ܟܦܫܝ ܒܐܣܟܡܐ ܕܟܘܬܠܐ. ܐܟܐ ܫܝ ܗܘܠܗ ܡܚܙܘܝܐ ܠܢ ܦܪܣܬܐ ܟܘܬܠܝܬܐ ܓܘ ܢܘܢ̈ܐ ܘܦܪܣܬܐ ܫܘܝܬܐ ܓܘ ܛܝܪ̈ܐ. ܗܘܠܗ ܡܕܟܘܪܐ ܠܢ ܚܕܟܡܐ ܡܥܝܪܢܘܬܐ، ܗܘܠܗ ܒܐܡܪܐ ܬܟܠ ܦܨܠܐ ܕܦܪܣܬܐ ܠܟܢܘܫܬܐ ܚܝܘܬܢܝܬܐ ܡܬܚܒܬܐ ܚܕܟܡܐ ܓܗ̈ܐ ܥܠ ܡܬܚܐ ܕܦܝܫܠܗ ܓܘܗ ܡܥܝܪܢܘܬܐ. ܐܟܐ ܗܘܠܗ ܒܐܡܪܐ ܐܚܢܝ ܠܐ ܟܠ ܡܢܕܝ ܕܚܙܚ ܠܗ ܡܒܝܢ نفس ܕܗܝ رؤية ܕܚܙܚ ܠܗ. ܗܘܠܗ ܒܐܡܪܐ ܚܕܟܡܐ ܢܩܠ̈ܐ ܛܝܪ̈ܐ ܡܒܝܢܝ ܦܘܠܓܐ ܒܫܘܝܘܬܐ ܥܕܢ ܚܙܝܬܐ ܡܢ ܪܚܩܘܬܐ. ܝܥܢܝ ܐܝܓܗ ܕܚܙܚ ܠܗ ܐܚܢܝ ܡܢ ܚܕ مسافة ܪܚܩܐ، ܠܐ ܡܒܝܢܝ ܛܠܐ بنفس ܕܐܣܟܡܐ ܕܚܙܚ ܠܗ ܒܚܕ مسافة ܩܘܪܒܐ. ܐܠܐ ܟܐ ܡܒܝܢܐ ܟܘܬܠܝܬܐ ܥܕܢ ܚܙܝܬܐ ܥܠܗ ܡܢ ܡܬܪܘܝܢ̈ܐ ܘܠܦܘܬ ܓܙܪ̈ܝܬܐ ܟܡܝܠ̈ܐ. ܝܥܢܝ ܐܚܢܝ ܒܠܟܐ ܕܚܙܚ ܠܗ ܡܢ ܪܚܩܐ ܗܘܠܗ ܡܦܘܠܓܐ ܒܐܣܟܡܐ ܫܘܝܐ، ܒܣ ܐܝܓܗ ܕܐܬܚ ܚܙܚ ܒܘܫ ܩܘܪܒܐ، ܬܗܘܝ ܒܐܣܟܡܐ ܕܟܘܬܠܐ. ܐܝܬܠܢ ܕܝܢܡܝܐ ܕܟܢܘܫܬܐ ܚܝܘܬܢܝܬܐ. ܒܕܝܢܡܝܐ، ܘܠܐ ܡܚܘܫܒܢܬܐ ܚܕܐ ܕܝܠܝܬܐ ܡܢ ܕܝܠܝܬ̈ܐ ܕܟܢܘܫܬܐ ܚܝܘܬܢܝܬܐ. ܕܝܢܡܝܐ ܝܡܨܚ ܐܡܪܚ حركة ܝܢ نشاط ܕܟܢܘܫܬܐ ܚܝܘܬܢܝܬܐ. ܠܟܢܘܫܝܬ̈ܐ ܚܝܘܬܢܝ̈ܐ ܟܠܝܗܝ ܕܝܢܡܝܐ ܫܚܠܦܐ ܡܢ ܥܓܪܐ ܘܪܘܟܒܐ ܥܡ ܥܕܢܐ. ܬܐ ܦܪܡܝܬܐ ܕܗܕܐ ܫܘܚܠܦܐ ܣܢܩܚ ܠܪܒܐ ܡܢ ܝܕܥܬ̈ܐ ܚܕܪ ܟܢܘܫܬܐ ܚܝܘܬܢܝܬܐ. ܫܒܘܩ ܡܐ ܕܣܢܩܚ ܥܠ ܝܕܥܬܐ ܕܥܓܪܐ ܘܚܨܘܬܐ ܘܦܪܣܬܐ، ܛܦܣܢ ܚܕ ܡܘܫܚܐ ܐܢܢܩܝܐ ܓܘ ܦܚܡܘܬܐ ܕܝܠܝܕܐ. ܝܥܢܝ ܬܐ ܕܐܚܢܝ ܦܪܡܚ ܠܗ ܕܝܢܡܝܐ ܕܟܢܘܫܬܐ ܚܝܘܬܢܝܬܐ، ܫܒܘܩ ܡܐ ܕܐܚܢܝ ܝܕܥܚ ܡܢܝܢܐ ܕܦܪܕܐ ܝܢ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ ܝܢ ܚܨܘܬܐ، ܗܘܚ ܣܢܝܩܐ ܠܚܕܟܡܐ ܡܘܫܚ̈ܐ ܐܢܢܩܝ̈ܐ. ܚܕ ܡܢ ܕܐܢܝ ܡܘܫܚ̈ܐ ܝܠܗ ܦܚܡܘܬܐ ܕܝܠܝܕܐ، نسبة ولادات، ܝܢ ܓܘ ܡܢܝܢܐ ܕܝܠܝܕܐ ܕܓܕܫܝ ܓܘ ܡܬܚܐ ܙܒܢܝܐ ܡܬܚܒܐ. ܟܡܐ ܒܗܘܐ ܡܢܝܢܐ ܕܝܠܝܕܐ ܓܘ ܡܬܚܐ ܙܒܢܝܐ ܡܬܚܒܐ. ܐܝܬܠܢ ܡܫܚܬܐ ܬܪܝܢܬܐ، ܦܚܡܘܬܐ ܕܡܝ̈ܬܐ، ܝܠܗ ܡܢܝܢܐ ܕܡܝ̈ܬܐ ܓܘ ܡܬܚܐ ܙܒܢܝܐ ܡܬܚܒܐ. ܐܝܬ ܚܘܫܒܢܐ ܐܢܢܩܝܐ ܐܚܪܢܐ ܝܠܗ ܡܫܚܬܐ ܕܥܘܡܪܐ ܚܫܝܒܐ ܠܚܝܘܬܐ ܕܦܪܕܐ. ܐܚܢܝ ܬܐ ܕܚܙܚ ܠܗ ܕܝܢܡܝܐ ܕܟܢܘܫܬܐ ܚܝܘܬܢܝܬܐ، ܘܠܐ ܕܝܕܥܚ ܫܒܘܩ ܡܢ ܫܘܡܗ̈ܐ ܐܣܝ̈ܐ ܕܝܠܗ ܡܢܝܢܐ ܕܦܪܕܐ، ܥܓܪܐ، ܚܨܘܬܐ، ܠܙܡ ܚܙܚ ܦܚܡܘܬܐ ܕܝܠܝܕܐ ܘܦܚܡܘܬܐ ܕܡܝ̈ܬܐ. ܟܡܐ ܒܬ ܗܘܐ ܦܚܡܘܬܐ ܕܦܪܕܐ ܝܠܝܕܐ ܓܘ ܡܬܚܐ ܙܒܢܝܐ ܡܬܚܒܐ، ܘܟܡܐ ܒܬ ܗܘܐ ܦܚܡܘܬܐ ܕܡܝ̈ܬܐ ܓܘ ܡܬܚܐ ܙܒܢܝܐ ܡܬܚܒܐ. ܗܪ ܗܕܟ ܪܘܟܒܐ ܥܘܡܪܝܐ ܠܟܠܝܗܝ ܦܪ̈ܕܐ. ܐܟܐ ܓܘ ܕܐܘܐ ܣܘܪܛܐ ܝܠܗ ܡܚܙܘܝܐ ܠܢ ܦܚܡܘܬܐ ܕܐܡܝܐ ܠܟܢܘܫܬܐ ܚܝܘܬܢܝܬܐ. ܐܝܬܠܢ ܥܘܡܪܐ، ܗܘܠܗ ܡܕܟܘܪܐ ܐܟܐ ܥܘܡܪܐ ܕܦܪ̈ܕܐ، ܐܟܐ ܪܘܟܒܐ ܥܘܡܪܝܐ. ܝܥܢܝ ܡܘ المقصد ܕܝܗ؟ ܗܘܠܗ ܒܐܡܪܐ ܬܪܝܢ ܪ̈ܘܫܡܐ ܒܘܝܢܝ̈ܐ ܡܒܝܘܢܐ ܝܠܗ ܪܘܟܒܐ ܥܘܡܪܝܐ ܠܦܘܬ ܓܢܣܐ ܓܘ ܬܪܝܢ ܐܘܚܕܢܘܬ̈ܐ ܘܪܡܙܐ ܦܚܡܘܬܐ ܠܐܘܚܕܢܐ ܐܠܐ ܦܪܝܫܐ ܝܠܗ ܦܚܡܘܬܐ ܕܡܝ̈ܬܐ ܥܠܝܬܐ ܠܥܠܝܡ̈ܐ، ܘܦܚܡܘܬܐ ܡܝ̈ܬܐ ܟܘܦܬܐ ܠܣܒ̈ܐ ܡܢ ܐܘܚܕܢ̈ܐ. ܐܟܐ ܗܘܠܗ ܡܚܙܘܝܐ ܠܢ أعمار ܕأشخاص، ܘܐܟܐ ܗܘܠܗ ܡܚܕܘܕܐ ܠܢ ܓܢܣܐ ܕܦܪ̈ܨܘܦܐ. ܝܥܢܝ ܟܡܐ ܡܛܐ ܥܘܡܪܐ ܕܢܩܒ̈ܐ ܘܟܡܐ ܡܛܐ ܥܘܡܪܐ ܕܕܟܪ̈ܐ، ܘܐܝܡܐ ܝܠܗ نسبة وفيات ܝܢ ܕܐܡܪܚ ܦܚܡܘܬܐ ܕܡܝ̈ܬܐ ܒܘܫ ܪܒܐ ܓܘ ܬܪܝ دول مختلفة. ܐܝܬܠܢ ܪܘܟܒܐ ܥܘܡܪܝܐ. ܦܠܚܬܐ ܕܦܪ̈ܕܐ ܥܠ ܥܘܡܪܐ ܡܫܚܠܦܐ ܓܘ ܚܕ ܟܢܘܫܬܐ ܚܝܘܬܢܝܬܐ ܦܝܫܐ ܡܫܘܡܗܬܐ ܒܪܘܟܒܐ ܥܘܡܪܝܐ. ܝܥܢܝ ܪܘܟܒܐ ܥܘܡܪܝܐ، تركيب العمري. ܐܟܐ ܕܐܟܝ ܕܐܡܪܚ ܝܡܦܠܓܝ ܠܗ ܟܢܘܫܬܐ ܚܝܘܬܢܝܬܐ حسب ܥܘܡܪܐ ܕܦܪܕܐ ܕܝܠܗ ܓܘ ܟܢܘܫܬܐ ܚܝܘܬܢܝܬܐ. ܝܥܢܝ ܟܠ ܥܘܡܪܐ حسب نشاط ܕܝܗ. ܕܐܟܝ؟ ܣܘܓܝܐ ܐܝܬ ܡܐ ܕܦܝܫܝ ܓܠܝܚܐ ܪܘܟܒܐ ܥܘܡܪܝܐ ܒܐܣܟܡܐ ܕܪ̈ܘܫܡܐ ܒܘܝܢܝ̈ܐ، ܫܚܠܦܝ عمليات ܚܝܘܬܢܝ̈ܐ ܐܢܢܩܝ̈ܐ ܠܟܢܘܫܝܬ̈ܐ ܚܝܘܬܢܝ̈ܐ ܠܦܘܬ ܥܘܡܪܐ ܓܘ ܣܘܓܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ ܘܡܢܝܗܝ ܒܪܢܫܐ. ܠܐ ܩܝܡܝ ܦܪ̈ܕܐ ܡܬܥܒܪ̈ܢܐ ܪܒܐ ܓܘ ܥܘܡܪܐ ܒܡܦܪܝܢܘܬܐ ܠܟܢܘܫܝܬ̈ܐ ܚܝܘܬܢܝ̈ܐ ܡܪܐ ܦܚܡܘܬܐ ܕܐܡܝܐ ܥܠܝܬܐ ܡܢ ܦܪ̈ܕܐ ܕܥܠܝܡ̈ܐ، ܫܡܗܝ ܒܡܨܝܬܐ ܓܘܪܬܐ ܥܠ ܙܝܕܬܐ ܡܣܪܗܒܬܐ. ܝܥܢܝ ܐܟܐ ܡܚܕܕܝ ܠܗ ܥܘܡܪܐ ܕܦܪܕܐ ܕܝܠܗ داخل ܟܢܘܫܬܐ ܚܝܘܬܢܝܬܐ، ܚܙܚ ܟܡܐ ܝܠܗ ܥܘܡܪ مثلا ܒܘܫ ܡܪܐ فعالية ܝܢ ܡܪܐ نشاط، ܝܢ ܟܡܐ ܝܠܗ ܥܘܡܪܐ ܕܦܪܕܐ ܕܗܘܝ ܡܦܪܝܢܐ، ܟܡܐ ܝܠܗ ܥܘܡܪܐ ܕܣܒ̈ܐ، ܟܡܐ ܝܠܗ ܦܪܕܐ ܕܠܝܬ ܠܗ ܐܡܪܚ مثلا إنتاج ܓܘ ܚܕ ܟܢܘܫܬܐ ܚܝܘܬܢܝܬܐ. ܐܝܬܠܢ ܫܘܡܗܐ ܐܚܪܢܐ، ܦܨܠܐ ܕܦܚܡܘܬܐ ܕܡܝ̈ܬܐ. ܦܨܠܐ ܕܦܚܡܘܬܐ ܕܡܝ̈ܬܐ، ܒܘܝܢܐ ܕܥܝܪܐ ܠܦܚܡܘܝܬ̈ܐ ܕܡܝ̈ܬܐ ܓܒ ܐܕܫ̈ܐ ܡܫܚܠܦ̈ܐ ܡܢ ܒܪܝܐ ܚܝ̈ܐ ܓܢܝܐ ܠܠܚܡܘܬܐ ܥܡ ܚܕ ܡܢ ܟܦܝܦ̈ܐ ܒܘܝܢܝ̈ܐ، ܝܕܥܝ ܐܢܝ ܟܦܝܦ̈ܐ ܒܟܦܝܦ̈ܐ ܕܦܝܫܬܐ ܥܠ ܚܝܘܬܐ. ܣܒܒ ܡܒܝܢܝ ܥܘܡܪ̈ܐ ܡܫܚܠܦ̈ܐ ܗܝ ܒܠܟܐ ܕܦܐܫ ܓܘܗ ܒܪܝܐ ܚܝ̈ܐ ܥܠ ܚܝܘܬܐ ܓܒ ܒܪܢܫܐ. ܘܦܝܠܐ ܩܐ ܛܘܦܣܐ ܗܘܝ ܡܝ̈ܬܐ ܩܠܝܠܐ ܓܘ ܡܬܚܐ ܝܪܝܟܐ ܡܢ ܕܪܬܐ ܕܚܝܘܬܐ، ܐܠܐ ܡܒܝܢ ܣܘܪܗܒܐ ܕܡܘܬܐ ܒܐܣܟܡܐ ܢܗܝܪܐ ܓܒ ܡܬܩܕܡܢ̈ܐ ܓܘ ܫܢ̈ܐ، ܘܡܦܪܐ ܐܗܐ ܦܨܠܐ ܡܢ ܡܝ̈ܬܐ ܦܨܠܐ ܩܕܡܝܐ ܡܢ ܟܦܝܦܐ ܠܦܝܫܬܐ ܥܠ ܚܝܘܬܐ. ܘܐܝܬ ܒܪܝܐ ܚܝ̈ܐ ܐܚܪ̈ܢܐ ܐܝܟ ܚܕܟܡܐ ܐܕܫ̈ܐ ܕܛܝܪܐ ܗܘܝܐ ܦܚܡܘܬܐ ܕܡܢܝܢܐ ܕܡܝ̈ܬܐ ܓܘܗ ܣܬܝܬܐ ܓܘ ܡܬܚܐ ܕܚܝܘܬܐ، ܗܝ ܕܡܛܦܣܢܐ ܒܚܛܐ ܛܪܝܣܐ ܓܢܝܐ، ܐܘ ܡܐ ܕܦܐܫ ܡܫܘܡܗܐ ܒܦܨܠܐ ܬܪܝܢܐ ܡܢ ܟܦܝܦܐ ܕܦܝܫܬܐ ܥܠ ܚܝܘܬܐ. ܘܪܒܐ ܡܢ ܒܪܝܐ ܚܝ̈ܐ ܦܪܫ ܒܡܘܬܐ ܕܡܢܝܢܐ ܓܘܪܐ، ܪܒܐ ܡܢ ܦܪ̈ܕܐ ܓܘ ܡܬܚܐ ܩܕܡܝܐ ܠܕܘܪ̈ܝܬܐ ܕܚܝܘܬܐ ܒܬܪ ܟܢ ܒܨܪ ܣܘܪܗܒܐ ܕܡܘܬܐ ܘܠܦܝܫܢ̈ܐ ܥܠ ܚܝܘܬܐ ܦܘܪܣܐ ܛܒܬܐ ܠܡܬܩܕܡܢܘܬܐ ܓܘ ܫܢ̈ܐ، ܦܐܫ ܡܫܘܡܗܐ ܐܗܐ ܦܨܠܐ ܬܠܝܬܝܐ ܡܢ ܟܦܝܦܐ ܕܦܝܫܬܐ ܥܠ ܚܝܘܬܐ. ܐܟܐ ܐܘܐ ܫܘܡܗܐ ܦܨܠܐ ܕܦܚܡܘܬܐ ܕܡܝ̈ܬܐ ܡܦܠܓܝ ܠܗ ܦܪ̈ܕܐ ܕܟܢܘܫܬܐ ܚܝܘܬܢܝܬܐ ܠܦܘܬ ܦܨܠܐ ܕܡܘܬܐ. ܝܥܢܝ مصنفي ܠܗ مثلا ܟܠ عمر ܟܡܐ ܓܕܫܐ ܦܚܡܘܬܐ ܕܡܝ̈ܬܐ ܓܘ ܕܝܗ، ܟܡܐ ܚܝܝ ܦܪ̈ܕܐ ܕܚܝܘܬܐ، ܕܐܟܝ ܝܠܗ وسيلة ܕܚܝܘܬܐ، ܗܠ ܕܐܝܡܐ عمر ܡܛܝ، ܐܟܐ ܡܩܣܡܝ ܠܗ. ܦܐ ܐܟܐ ܝܠܗ ܡܕܟܘܪܐ مثلا ܚܕܟܡܐ ܦܪ̈ܕܐ ܒܬ ܗܘܝ معرضين ܠܦܚܡܘܬܐ ܕܡܘܬܐ ܒܘܫ ܪܒܐ ܡܢ ܦܪ̈ܕܐ ܐܚܪ̈ܢܐ ܓܘ ܚܕܟܡܐ مراحل ܡܢ ܚܝܘܬܐ. ܦܐ ܐܟܐ ܝܠܗ مصنف ܠܗ ܬܠܬܐ ܐܕܫ̈ܐ. حسب ܡܘ؟ حسب ܟܦܝܦܐ ܕܦܝܫܬܐ ܥܠ ܚܝܘܬܐ. ܝܥܢܝ ܕܐܟܝ ܕܐܡܪܚ ܛܘܦܣܐ، مثلا ܓܘ ܚܕܟܡܐ دول متوسط العمر 65، ܚܕܟܡܐ ܕܘܟܢ̈ܐ متوسط العمر 70 ܝܠܗ، ܚܕܟܡܐ دول ܟܐ ܡܛܝ أعمار ܦܚܡܘܬܐ ܓܘܪܬܐ، مثلا 100 ܫܢ̈ܐ ܘܝܦܝܕܝ 100 ܫܢ̈ܐ. ܦܐ ܐܢܐ ܗܕܟܐ ܡܚܕܕܝ ܦܨܠܐ ܕܦܚܡܘܬܐ ܕܡܝ̈ܬܐ ܬܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܕܒܪܢܫܐ، ܝܢ ܬܐ ܛܝܪ̈ܐ، ܝܢ ܛܝܥܝܬ̈ܐ، ܝܢ ܬܐ ܚܝܘܬ̈ܐ، ܬܐ ܟܠܝܗܝ ܦܪ̈ܕܐ ܕܝܠܗ ܓܘ ܟܢܘܫܬܐ ܚܝܘܬܢܝܬܐ. ܘܠܐ ܐܟܐ ܡܘܕܟܪ ܛܘܦܣܐ ܡܐܟ ܦܝܠܐ، ܘܚܕܟܡܐ ܐܕܫ̈ܐ ܕܛܝܪ̈ܐ، ܘܗܪ ܗܕܟ ܝܠܗ ܠܚܡܐ ܬܐ ܒܪܢܫܐ ܘܬܐ ܟܠܝܗܝ ܦܪ̈ܕܐ ܐܚܪ̈ܢܐ. ܚܪܬܐ ܐܝܬܠܢ ܚܠܨܬܐ ܕܟܢܘܫܬܐ ܚܝܘܬܢܝܬܐ. ܕܐܟܝ ܒܪܐ ضغط ܠܟܢܘܫܬܐ ܚܝܘܬܢܝܬܐ. ܓܘ ܡܨܥܐ ܡܚܕܘܪܝܐ ܕܚܝ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ ܥܡܘܠ̈ܐ ܡܬܚܒܝ ܡܢ ܪܘܝܬܐ. ܝܥܢܝ ܟܠ ܚܕ ܟܢܘܫܬܐ ܚܝܘܬܢܝܬܐ ܐܝܬ ܓܘܗ ܕܝܗ ܚܕܟܡܐ ܥܡܘܠ̈ܐ ܐܢܝ ܡܬܚܒܝ ܪܘܝܬܐ ܝܢ ܒܨܪܬܐ ܕܐܝܐ ܟܢܘܫܬܐ ܚܝܘܬܢܝܬܐ. ܩܪܝ ܥܡܘܠ̈ܐ ܣܚܝ̈ܐ، ܥܒܕ ܠܗ ܬܚܒܬܐ ܬܪܝܢ ܐܕܫ̈ܐ ܡܢ ܥܡܘܠ̈ܐ ܣܚܝ̈ܐ ܕܫܠܛܢܝ ܓܘ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܝܥܢܝ ܥܡܘܠ̈ܐ ܕܡܚܕܕܝ ܪܘܝܬܐ ܝܢ ܒܨܪܬܐ ܕܟܢܘܫܬܐ ܚܝܘܬܢܝܬܐ، ܩܪܝ ܠܫܡܐ ܝܢ ܦܝܫܝ ܡܫܘܡܗܐ ܥܡܘܠ̈ܐ ܣܚܝ̈ܐ. ܐܢܐ ܥܡܘܠ̈ܐ ܣܚܝ̈ܐ ܐܢܝ ܡܫܠܛܢܝ ܓܘ ܪܘܝܬܐ ܝܢ ܒܨܪܬܐ ܕܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܘܠܐ ܡܦܘܠܓܐ ܠܬܪܝܢ ܐܕܫ̈ܐ ܡܢ ܥܡܘܠ̈ܐ ܣܚܝ̈ܐ. ܐܝܬܠܢ ܐܕܫܐ ܩܕܡܝܐ ܥܡܘܠ̈ܐ ܠܐ ܬܟܝܠܐ ܠܚܨܘܬܐ. ܝܥܢܝ ܐܘܐ ܐܕܫܐ ܠܝܬ ܠܗ علاقة ܝܢ ܠܐ ܝܠܗ ܬܟܝܠܐ ܥܠ ܚܨܘܬܐ ܕܟܢܘܫܬܐ ܚܝܘܬܢܝܬܐ. ܛܘܦܣܐ ܐܠܝܗܝ ܐܝܟ ܛܟܣܐ ܘܛܘܦܢܐ ܘܝܘܩܕܢܐ، ܘܡܒܨܪܗ ܡܢ ܡܢܝܢܐ ܕܟܢܘܫܬܐ ܚܝܘܬܢܝܬܐ ܒܚܕ ܦܚܡܘܬܐ ܫܒܘܩ ܡܢ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܩܐ ܛܘܦܣܐ ܡܥܒܕ ܠܗ ܩܝܕܬܐ ܕܥܒܐ ܥܠ ܩܛܠܬܐ ܕܟܢܘܫܬܐ ܚܝܘܬܢܝܬܐ ܡܢ ܨܡܘܪ̈ܐ، ܟܕ ܠܝܬ ܚܠܦܐ ܐܢ ܝܗܘܐ ܡܢܝܢܐ ܕܨܡܘܪ̈ܐ ܓܘ ܟܢܘܫܬܐ ܚܝܘܬܢܝܬܐ ܚܕ ܦܪܕܐ ܐܢ 100. ܝܥܢܝ ܥܡܘܠ̈ܐ ܠܐ ܬܟܝܠܐ ܕܚܨܘܬܐ، ܐܢܝ ܡܣܒܒܝ ܚܕܟܡܐ ܒܘܨܪ̈ܐ ܝܢ ܚܕܟܡܐ مشاكل ܓܘ ܟܢܘܫܬܐ ܚܝܘܬܢܝܬܐ، ܣܒܒ ܠܐ ܝܠܗ ܬܟܝܠܐ ܥܠ ܚܨܘܬܐ، إنما ܝܠܗ ܬܟܝܠܐ ܥܠ، ܕܐܡܪܚ، ܒܘܠܒܠ ܕܓܕܫܝ ܓܘ ܡܚܕܘܪܐ، ܕܐܟܝ ܕܐܡܪܚ كوارث طبيعية، مثلا ܡܢ زلازل، ܡܢ حرائق، ܡܢ ܛܘܦܢ̈ܐ، ܘܠܐ ܡܪܐ تأثير ܝܢ ܢܚܝܢܐ ܕܐܢܐ ܥܡܘܠ̈ܐ، ܡܕܡܝܢܐ ܒܬ ܗܘܝ ܐܢ ܗܘܐ ܚܕ ܦܪܕܐ ܝܢ ܐܢ ܗܘܝ ܡܐܐ ܕܦܪ̈ܕܐ. ܐܝܬܠܢ ܐܕܫܐ ܬܪܝܢܐ ܥܡܘܠ̈ܐ ܬܟܝܠܐ ܕܚܨܘܬܐ. ܝܥܢܝ ܐܕܫܐ ܬܪܝܢܐ ܝܠܗ ܐܢ ܥܡܘܠ̈ܐ ܕܬܟܠܝ ܥܠ ܚܨܘܬܐ ܕܦܪ̈ܕܐ ܓܘ ܟܢܘܫܬܐ ܚܝܘܬܢܝܬܐ. ܝܥܢܝ ܟܡܐ ܕܙܝܕܐ ܘܒܨܪܐ ܡܢܝܢܐ ܕܦܪ̈ܕܐ ܓܘ ܟܢܘܫܬܐ ܚܝܘܬܢܝܬܐ، ܐܘܐ ܥܡܘܠܐ ܬܥܒܕ ܥܠܝܗܝ. ܚܒܫܐ ܥܠ ܬܚܘܒܝܘܬܐ ܕܡܥܠܐ. ܝܥܢܝ ܐܢܐ ܥܡܘܠܐ ܝܠܗ ܬܟܝܠܐ حسب محدودية مصادر. ܝܥܢܝ ܟܡܐ ܕܗܘܝ ܡܥܠܐ ܕܚܝܘܬܐ ܓܘ ܕܗܝ ܟܢܘܫܬܐ ܚܝܘܬܢܝܬܐ ܡܬܚܒܐ، ܐܟܐ ܒܪܝ ܒܘܠܒܠܐ ܝܢ ܒܬܪ ܚܠܨܬܐ ܠܟܢܘܫܬܐ ܚܝܘܬܢܝܬܐ. ܐܝܟ ܛܘܦܣܐ، ܒܘܨܪܐ ܓܘ ܬܘܪܣܝܐ ܐܘ ܓܘ ܕܘܟܢܐ ܕܩܢ̈ܐ، ܘܫܪܐ ܡܥܒܕܢܘܬܐ ܥܕܢ ܪܝܡܬܐ ܕܚܨܘܬܐ ܕܟܢܘܫܬܐ ܚܝܘܬܢܝܬܐ. ܝܥܢܝ، ܟܡܐ ܕܙܝܕ ܡܢܝܢܐ ܕܚܨܘܬܐ ܝܢ ܦܪܕܐ ܕܟܢܘܫܬܐ ܚܝܘܬܢܝܬܐ، ܒܪܐ ܒܘܨܪܐ ܓܘ ܬܘܪܣܝܐ ܘܕܘܟܢܐ ܕܩܢ̈ܐ. ܘܡܢܝܢܐ ܕܒܪܝܐ ܚܝ̈ܐ، ܡܨܝܢܬܐ ܥܕܪܢܬܐ ܒܣܒܒ ܡܥܠ̈ܐ ܡܚܕܘܪܝܐ ܓܘ ܛܟܣܐ ܡܚܕܘܪܝܐ ܡܬܚܒܐ ܩܪܝ ܡܨܝܬܐ ܕܥܕܪܢܬܐ، ܕܡܥܒܕܐ ܐܠܐ ܪܘܝܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܕܠܐ ܬܚܘܒܐ. ܝܥܢܝ، ܐܝܬ ܚܕ ܥܡܘܠܐ ܐܚܪܢܐ، ܝܢ ܕܐܡܪܚ ܚܕ ܡܨܝܢܬܐ ܕܥܕܪܢܬܐ، ܩܪܝ ܫܡܐ ܕܝܗ ܡܨܝܬܐ ܕܥܕܪܢܬܐ، ܐܘܐ ܡܥܒܕ ܠܐ ܪܘܝܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܕܠܐ ܬܚܘܒܐ. ܝܥܢܝ ܒܬܪ ܡܐܟܐ ܐܕܫܐ ܡܢ ܥܕܪܢܐ ܒܝܢ ܦܪܕܐ ܕܝܠܗ ܓܘ ܟܢܘܫܬܐ ܚܝܘܬܢܝܬܐ، ܕܠܐ ܒܪܐ ܪܘܝܬܐ ܓܘ ܚܕܟܡܐ ܦܪ̈ܕܐ ܒܐܣܟܝܡܐ ܡܣܪܗܘܐ ܘܡܬܥܒܕ ܢܚܝܢ̈ܐ ܚܕܟܡܐ ܦܪ̈ܕܐ ܐܚܪ̈ܢܐ. ܐܝܬܠܢ ܕܒܕܒܬܐ ܕܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܐܟܐ ܟܢܘܫܬܐ ܚܝܘܬܢܝܬܐ ܡܒܝܢܐ ܕܐܟܝ ܒܪܐ ܒܘܨܪܐ ܝܢ ܙܝܕܬܐ ܓܘ ܟܢܘܫܬܐ ܚܝܘܬܢܝܬܐ، ܘܡܠܐ ܐܢ عوامل ܕܡܣܒܒܝ ܐܢܐ ܒܘܨܪܐ ܝܢ ܙܝܕܬܐ. ܐܢܐ ܒܘܨܪܐ ܘܙܝܕܝܬ̈ܐ ܕܓܕܫܝ ܓܘ ܟܢܘܫܝܬ̈ܐ ܚܝܘܬܢܝ̈ܐ ܒܠܟܐ ܕܗܘܝ ܐܣܝܪ̈ܐ ܒܚܕܟܡܐ ܡܢܝܗܝ ܒܥܡܘܠܐ ܡܚܕܘܪܝܐ ܘܚܕܟܡܐ ܡܢܝܗܝ ܒܥܡܘܠܐ ܠܐ ܡܚܕܘܪܝܐ. ܘܠܐ ܡܕܟܘܪܐ ܚܕ ܛܘܦܣܐ ܐܝܟ ܐܪܢܘܒܐ ܕܒܪܝܐ ܕܬܠܓܐ، ܘܠܐ ܡܪܐ ܚܕ ܡܢ ܝܕܘܥܐ ܡܚܕܘܪܝܐ ܫܪܠܣ ܐܠܬܘܢ ܡܘܚܙܐ ܠܗ ܚܕܟܡܐ ܣܓܠܐ إنه ܐܢܐ ܐܕܫ̈ܐ ܕܐܪܢܘܒܐ ܕܒܪܝܐ ܕܬܠܓܐ ܕܚܝܝ ܗܘܘ ܐܟܐ، ܟܡܐ ܕܙܝܕ ܗܘܐ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ، بالمقابل ܙܝܕ ܗܘܐ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ ܕܚܕܟܡܐ ܐܕܫ̈ܐ ܕܢܡܪ̈ܐ، ܝܢ ܕܝܠܗ ܡܚܘܫܒܢܐ ܐܕܫ̈ܐ ܡܢ ܩܛܘ ܡܨܥܝܐ ܕܥܓܪܐ. ܐܘܐ ܢܡܪܐ ܝܢ ܩܛܘ ܡܨܥܝܐ ܟܐ ܩܐܡ ܗܘܐ ܒܩܛܠܬܐ ܕܐܪܢܘܒܐ ܕܒܪܝܐ ܝܢ ܐܟܠ ܗܘܐ ܠܗ. فكل ما ܕܙܝܕ ܗܘܐ ܦܪܕܐ ܝܢ ܚܨܘܬܐ ܕܟܢܘܫܬܐ ܚܝܘܬܢܝܬܐ ܕܐܪܢܘܒܐ، ܙܝܕ ܗܘܐ بالمقابل ܡܢܝܢܐ ܕܦܪܕܐ ܝܢ ܟܢܘܫܬܐ ܚܝܘܬܢܝܐ ܕܢܡܪ̈ܐ. ونفس الوقت ܟܠ ܡܐ ܕܒܨܪ ܡܢܝܢܐ ܕܦܪܕܐ ܕܐܪܢܘܒܐ ܕܒܪܝܐ ܕܬܠܓܐ، ܒܨܪ ܗܘܐ ܡܢܝܢܐ ܕܦܪܕܐ ܕܢܡܪ̈ܐ ܝܢ ܩܛܘ ܡܨܥܝܐ. فܐܟܐ ܚܙܐ ܠܗܝ إنه ܕܒܕܒܬܐ ܓܘ ܥܓܪܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܗܘܠܗ ܐܣܝܪܐ ܒܚܕ ܐܕܫܐ ܒܐܕܫܐ ܐܚܪܢܐ ܡܢ ܒܪܝܐ ܚܝ̈ܐ. ܝܥܢܝ ܙܝܕܬܐ ܓܘ ܚܕܟܡܐ ܦܪܕܐ ܕܟܢܘܫܬܐ ܚܝܘܬܢܝܐ ܟܐ ܡܬܥܒܕܐ ܒܙܝܕܬܐ ܕܦܪܕܐ ܓܘ ܟܢܘܫܬܐ ܚܝܘܬܢܝܬܐ ܐܚܪܢܬܐ ܘܒܨܪܬܐ ܒܪܝܐ ܒܗܦܟܐ. ܐܝܬܠܢ ܚܪܬܐ ܩܢܛܐ ܕܣܩܒܠܝ ܟܢܘܫܝܬ̈ܐ ܚܝܘܬܢܝ̈ܐ ܙܥܘܪ̈ܐ. ܐܝܬ ܚܕܟܡܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܙܥܘܪ̈ܐ ܟܐ ܡܬܥܪܨܝ ܠܚܕܟܡܐ مخاطر ܝܢ ܚܕܟܡܐ مشاكل ܓܘ ܚܝܘܬܝܗܝ. ܘܠܐ ܐܟܐ ܡܕܟܘܪܐ ܟܐ ܡܒܪܐ ܪܘܝܬܐ ܡܣܪܗܒܬܐ ܠܟܢܘܫܝܬ̈ܐ ܚܝܘܬܢܝ̈ܐ ܠܒܪܢܫܐ ܓܘ ܒܘܨܪܐ ܥܫܝܢܐ ܠܡܢܝܢܐ ܕܦܪܕܐ ܠܟܢܘܫܝܬ̈ܐ ܚܝܘܬܢܝ̈ܐ ܠܚܕܟܡܐ ܐܕܫ̈ܐ ܘܐܕܫ̈ܐ ܦܥܘܝ̈ܐ ܘܐܚܪ̈ܢܐ ܡܢ ܒܪܝܐ ܚܝ̈ܐ. ܩܐ ܛܘܦܣܐ ܠܝܬ ܝܬܝܪ ܡܢ 2% ܡܢ ܢܡܪ̈ܐ ܣܝܒܝܪܝܐ ܕܒܪܝܐ، ܣܒܒ ܒܕܬܐ ܓܘ ܨܝܕܐ ܘܡܚܪܒܬܐ ܕܡܫܟܢܝܗܝ. ܘܠܐ ܡܪܐ ܚܕܟܡܐ ܟܢܘܫܝܬ̈ܐ ܚܝܘܬܢܝ̈ܐ معرضين ܝܠܗ ܕܒܨܪܝ ܝܢ ܕܡܬܥܪܨܝ ܠܪܒܐ ܩܢܛܐ ܓܘ ܚܝܘܬܝܗܝ ܣܒܒ ܟܢܘܫܝܬ̈ܐ ܚܝܘܬܢܝ̈ܐ ܙܥܘܪ̈ܐ ܝܠܗ. ܘܒܠܟܐ ܕܒܪܝ ܐܢܐ ܩܢܛܐ ܠܚܕܟܡܐ ܐܕܫ̈ܐ ܝܢ ܚܕܟܡܐ ܐܕܫ̈ܐ ܦܥܘܝ̈ܐ ܒܙܥܘܪ̈ܐ ܡܢܝܗܝ. ܣܒܒ ܐܢܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܙܥܘܪ̈ܐ ܝܠܗ، فܕܐܟܝ معرضين ܝܠܗ ܠܡܘܒܕܬܐ ܒܐܣܟܝܡܐ ܕܝܠܢܝܐ، خاصة من قبل ܟܢܘܫܬܐ ܕܚܝܘܬܐ، ܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ، ܣܒܒ ܡܘܒܕܬܐ ܕܡܫܟܢܝܗܝ ܝܢ ܩܛܠܬܝܗܝ ܒܐܘܪܚܐ ܕܨܝܕܐ. ܟܕ ܒܘܠܒܠܐ ܒܡܚܕܘܪܐ ܒܣܒܒ ܓܕܫܬܐ ܕܥܠܠ̈ܐ ܘܝܘܩܕܢ̈ܐ ܘܛܘܦܢ̈ܐ ܘܦܪܣܬܐ ܕܡܪܥܐ ܡܬܡܨܝܢܐ ܥܠ ܐܘܒܕܢܐ ܕܟܢܘܫܬܐ ܚܝܘܬܢܝܬܐ ܒܓܡܝܪܘܬܐ. بنفس الوقت ܐܝܬ ܐܢܐ مشاكل ܐܚܪ̈ܢܐ ܕܒܪܝ ܓܘ ܡܚܕܘܪܐ، ܡܐܟ ܝܘܩܕܢ̈ܐ ܝܢ ܛܘܦܢ̈ܐ ܝܢ ܦܪܣܬܐ ܕܡܪܥܐ، ܐܦ ܐܢܝ ܐܝܬ ܠܗ ܡܨܝܬܐ ܕܡܘܒܕܝ ܠܗ ܐܢܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܙܥܘܪ̈ܐ ܒܓܡܝܪܘܬܐ، ܐܘ ܟܐ ܦܐܫ ܚܕ ܡܢܝܢܐ ܒܨܘܪܐ ܡܢ ܦܪ̈ܕܐ ܡܨܝܢܬܐ ܡܢ ܛܪܬܐ ܥܠ ܐܝܬܘܬܐ ܘܠܐ ܝܬܝܪ. ܐܦ ܡܨܝܢܬܐ ܠܙܘܘܓܐ ܓܘܝܐ ܝܢ ܙܘܘܓܐ ܕܩܪܝܒܐ ܕܥܒܕ ܦܪ̈ܕܐ ܡܢܗ ܝܬܝܪ ܓܠܚܬܐ ܠܛܦܝܬܐ ܒܡܪܥܐ ܘܥܒܕ ܚܝܘܬܐ ܟܪܝܬܐ. ܫܒܘܩ ܡܢ ܕܐܢܐ مشاكل ܝܢ ܥܡܘܠܐ ܕܝܠܗ ܐܣܝܪܐ ܒܡܚܕܘܪܐ، ܫܒܘܩ ܡܢ مشاكل ܕܡܬܥܪܨܝ ܐܠܗ ܡܢ ܟܢܘܫܝܬ̈ܐ ܚܝܘܬܢܝ̈ܐ ܐܝܟ ܒܪܢܫܐ ܡܢ ܨܝܕܐ ܘܡܚܪܒܬܐ ܕܡܫܟܢܐ، ܐܦ ܙܘܘܓܐ ܓܘܝܐ ܝܢ ܙܘܘܓܐ ܕܩܪܝܒܐ ܟܐ ܡܥܒܕ ܠܡܘܬܐ ܝܢ ܛܦܝܬܐ ܒܡܪܥܐ ܕܪܒܐ ܡܢ ܕܐܢܐ ܟܢܘܫܝܬ̈ܐ ܚܝܘܬܢܝ̈ܐ. ܓܘ ܣܗܡܐ ܬܪܝܢܐ ܡܢ ܐܗܐ ܦܣܘܩܐ ܒܚܙܚ ܪܘܝܬܐ ܕܟܢܘܫܬܐ ܚܝܘܬܢܝܐ ܠܒܪܢܫܐ. ܐܚܘܠܝ ܡܕܟܘܪܐ، ܪܘܝܬܐ ܕܟܢܘܫܬܐ ܚܝܘܬܢܝܐ ܠܒܪܢܫܐ ܙܝܕ ܠܗ 10,000 ܢܫܡܬܐ. ܘܠܐ ܡܕܟܘܪܐ ܠܝܬ ܩܕܝܡܘܬܐ ܓܘ ܬܫܥܝܬܐ ܠܗܕ ܪܘܝܬܐ، ܝܥܢܝ ܠܝܬ ܗܘܐ ܚܕ زيادة ܡܘܕܟܪܬܐ ܓܘ ܬܫܥܝܬܐ ܝܢ ܪܘܝܬܐ ܡܣܪܗܒܬܐ. ܘܠܐ ܡܪܐ ܐܟܐ ܓܘ ܕܐܘ ܦܣܘܩܐ ܒܕܪܫܚ ܦܘܢܝܐ ܕܐܢܐ ܫܘܐܠ̈ܐ، ܫܘܐܠ ܕܝܠܗ ܕܐܟܝ ܒܪܐ ܠܗ ܪܘܝܬܐ ܡܣܪܗܒܬܐ، ܘܐܪܐ ܐܝ ܪܘܝܬܐ ܡܣܪܗܒܬܐ ܒܗܘܝܐ ܐܘܡܢܬܐ ܝܢ ܒܗܘܝܐ مستمرة. ܡܢܕܝ ܩܕܡܝܐ ܐܝܬܠܢ ܬܫܥܝܬܐ ܕܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܒܪܢܫܐ. ܘܠܐ ܡܪܐ ܡܬܚܐ ܕ500,000 ܫܢ̈ܐ ܥܒܝܪ̈ܐ، ܝܢ بين فترة 10,000 ܘ12,000 ܫܢ̈ܐ ܩܕܡ ܡܘܠܕܐ، ܪܘܐ ܠܗ ܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܗܘܢܢܐ ܒܢܝܚܘܬܐ. ܝܥܢܝ ܓܘ ܕܐܝܐ فترة ܕܝܠܗ ܦܝܫܬܐ ܡܘܕܟܪܬܐ، ܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ ܝܗܘܐ ܒܚܕ ܐܣܟܝܡܐ ܪܒܐ ܢܝܚܐ. ܡܐ ܣܒܒ ܕܐܝ ܢܝܚܘܬܐ؟ ܣܒܒ ܒܪܢܫܐ ܚܝܐ ܗܘܐ ܥܠ ܐܣܟܝܡܐ ܕܟܢܘܫܝܬ̈ܐ ܙܥܘܪ̈ܐ ܡܢ ܬܘܬܒ̈ܐ. ܝܥܢܝ ܚܝܐ ܗܘܐ ܥܠ ܐܣܟܝܡܐ ܕܚܕܟܡܐ ܟܢܘܫܝܬ̈ܐ ܙܥܘܪ̈ܐ، ܘدائما ܗܘܐ ܒܐܝܟܢܝܘܬܐ ܕܬܘܬܒܘܬܐ، ܝܥܢܝ مهاجرين ܡܢ ܕܘܟܬܐ ܠܕܘܟܬܐ ܐܚܪܬܐ. ܘܟܐ ܩܢܝ ܗܘܐ ܬܘܪܣܝܐ ܒܐܘܪܚܐ ܕܨܝܕܐ ܕܚܝܘܬ̈ܐ ܘܟܦܫܬܐ ܕܥܩܪ̈ܐ ܘܝܥܝܬ̈ܐ ܘܦܝܟ̈ܐ ܪ̈ܟܝܟܐ ܘܓܘܙ̈ܐ ܘܒܘܢܕܩ̈ܐ ܘܚܨܦ̈ܐ ܘܦܝܟ̈ܐ، ܘܩܪܐ ܦܨܠܐ ܕܚܝܘܬܐ ܕܐܗܐ ܫܒܝܠܐ ܚܝܘܬܐ ܕܨܝܕܐ ܟܦܫܢܐ. ܝܥܢܝ نمط ܕحياة ܕܝܗ ܗܘܐ ܬܟܝܠܐ فقط ܥܠ ܨܝܕܐ، ܥܠ ܟܦܫܬܐ ܕفواكه ونباتات ܕܝܗܘܐ ܓܘ محيط ܕܝܗ. ܘܐܝܐ وسيلة ܝܢ ܐܘ ܫܒܝܠܐ ܕܚܝܘܬܐ ܩܪܝ ܠܗ ܫܒܝܠܐ ܕܨܝܕܐ ܟܦܫܢܐ. ܘܠܐ ܡܪܐ ܡܬܚܐ ܕܕܪܫܬܐ ܕܟܢܘܫܝܬ̈ܐ ܩܠܝܠܐ ܐܕܝܐ ܡܪܐ ܐܘܪܚܐ ܕܚܝܘܬܐ ܕܡܝܢܬܐ، ܝܕܥ ܠܢ ܝܕܘܥܐ ܕܦܚܡܘܬܐ ܟܘܦܬܐ ܠܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܝܠܗ ܒܘܨܪܐ ܕܟܢܘܫܬܐ ܚܝܘܬܢܝܬܐ ܘܦܚܡܘܬܐ ܕܡܝ̈ܬܐ ܥܠܝܬܐ ܘܕܝܠܢܐܝܬ ܒܝܢ ܛܠܝܐ ܘܝܠܝܕܐ ܙܥܘܪ̈ܐ، ܐܢܝ ܕܠܐ ܡܛܝ ܫܢ̈ܐ ܕܝܕܥܬܐ ܘܡܦܪܝܬܐ. ܘܠܐ ܡܪܐ ܒܬܪ ܡܐ ܕܥܒܝܕ ܠܗ علماء اطلاع ܠܚܕܟܡܐ ܟܢܘܫܝܬ̈ܐ ܗܕܝܐ ܕܚܝܝ بنفس ܕܐܘ نمط قديم ܕܝܠܗ ܡܘܕܟܪܐ، ܚܙܐ ܠܗ إنه ܪܘܝܬܐ ܒܨܘܪܬܐ ܓܘ ܟܢܘܫܬܐ ܚܝܘܬܢܝܬܐ، ܣܒܒ ܕܝܗ ܝܗܘܐ ܡܢܝܢܐ ܓܘܪܐ ܕܦܚܡܘܬܐ ܕܡܝ̈ܬܐ، ܝܢ ܕܐܡܪܚ ܦܚܡܘܬܐ ܥܠܝܬܐ ܡܢ ܡܝ̈ܬܐ، ܘܒܪܩܘܒܠ ܕܝܗ إنه ܐܝ ܦܚܡܘܬܐ ܕܡܝ̈ܬܐ ܗܘܐ ܡܬܘܚܡܬܐ ܓܘ ܚܕ فئة محدودة ܕܝܠܗ ܛܠܝܐ، ܝܢ أطفال ܐܢܐ ܕܠܐ ܡܛܝ ܠܥܘܡܪܐ ܫܢ̈ܐ ܕܝܕܥܬܐ ܘܡܦܪܝܬܐ. ܐܝܬܠܢ ܡܛܘܪܢܘܬܐ ܕܙܪܥܬܐ. ܡܫܘܪܐ ܠܗ ܫܒܝܠܐ ܕܚܝܘܬܐ ܕܨܝܕܐ ܟܦܫܢܐ ܒܫܘܚܠܦܐ ܒܝܢ 10,000 ܘ12,000 ܫܢ̈ܐ. ܩܘܪܒܐܝܬ ܓܘ ܥܕܢܐ ܕܡܘܫܟܚ ܠܗܘܢ ܓܘܗ ܐܢܫܐ ܐܝܟܢܝܘܬܐ ܕܣܝܣܬܐ ܕܚܝܘܬܐ ܘܕܟܝܘܬܐ ܕܙܪܥܬܐ ܕܚܕܟܡܐ ܝܥܝܬ̈ܐ ܩܐ ܡܦܪܝܬܐ ܕܡܐܟܘܠܬܐ. ܝܥܢܝ ܐܘ نمط ܕܨܝܕܐ ܡܟܦܫܬܐ ܡܫܘܪܐ ܠܗ ܡܛܘܪܘܢܐ ܚܕܟܐ ܚܕܟܐ ܓܘ فترة ܕ10,000 ܘ12,000 ܫܢ̈ܐ ܥܒܝܪ̈ܐ. ܡܐ ܒܪܐ ܠܗ؟ ܚܙܐ ܠܗ ܒܪܢܫܐ ܚܕܟܡܐ ܫܒܝܠܐ ܒܘܫ ܦܫܝܛܐ ܕܩܐܡ ܒܣܝܣܬܐ ܕܚܝܘܬܐ ܕܝܗ، ܘܡܢܝܗܝ ܙܪܥܬܐ. ܙܪܥܬܐ ܩܡ ܥܕܪܢܐ ܠܗ ܒܪܢܫܐ ܩܐ ܡܦܪܝܬܐ ܕܡܐܟܘܠܬܐ، ܦܐܫ ܝܕܝܥܐ ܐܗܐ ܫܘܚܠܦܐ ܦܓܥܢܝܐ ܠܦܨܠܐ ܕܚܝܘܬܐ ܩܘܡܐ ܙܪܥܬܢܝܐ. ܝܥܢܝ ܐܘ اختلاف ܝܢ ܐܘ ܫܘܚܠܦܐ مفاجئ ܕܒܪܐ ܠܗ ܓܘ نمط ܕܚܝܘܬܐ ܕܒܪܢܫܐ ܦܝܫ ܠܗ ܡܫܘܡܗܐ ܩܘܡܐ ܙܪܥܬܢܝܐ. ܡܘܒܪܐ ܠܗ ܩܘܡܐ ܙܪܥܬܢܝܐ ܠܫܘܚܠܦܐ ܥܡܘܩܐ ܓܘ ܟܠ ܦܬܘܬܐ ܡܢ ܦܬܘܬܐ ܕܚܝܘܬܐ، ܘܡܛܦܣܢܐ ܓܒܐ ܐܢܢܩܝܐ ܓܘ ܡܐ ܕܫܪܪ ܙܪܥܬܐ ܡܢ ܫܠܝܘܬܐ ܘܙܝܕܬܐ ܓܘ ܡܡܛܝܬܐ ܕܬܘܪܣܝܐ ܦܪܝܐ. ܝܥܢܝ ܩܘܡܐ ܙܪܥܬܢܝܐ ܩܡ ܗܘܐ ܠܗ ܚܕܟܡܐ ܐܢܢܩܝܘܬܐ ܪܒܐ ܛܒܐ ܓܘ ܚܝܘܬܐ ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ، ܟܕ ܡܘܦܪܐ ܠܗ ܟܡܝܘܬܐ ܒܘܫ ܓܘܪܐ ܡܢ ܬܘܪܣܝܐ، ܝܢ ܕܐܡܪܚ ܬܘܪܣܝܐ ܦܪܝܐ، ونفس الوقت ܡܘܦܪܐ ܠܗ ܫܠܝܘܬܐ ܕܐܡܪܚ راحة ܕܒܪܢܫܐ، بدل ܡܐ ܕܗܘܐ ܟܘܒܐ ܝܢܐ ܡܟܦܘܫܐ ܘܨܝܕܐ، ܦܗܘܐ ܠܗ ܟܡܝܘܬܐ ܦܪܝܐ ܡܢ ܬܘܪܣܝܐ. ܘܦܠܛܐ ܕܗܘ ܫܘܪܐ ܠܗ ܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܪܘܝܐ ܒܣܘܪܗܒܐ ܓܘܪܐ ܡܢ 10,000 ܫܢ̈ܐ، ܝܗܘܐ ܡܢܝܢܐ ܕܐܢܫ̈ܐ ܥܠ ܐܪܥܐ ܒܝܢ 2 ܡܠܝܘܢ̈ܐ ܘ20 ܡܠܝܘܢ̈ܐ. ܐܠܐ ܗܕܝܐ ܝܢ ܩܘܪܒܐ ܕܐܢܐ ܫܢ̈ܐ ܦܝܫ ܠܗ ܟܢܘܫܬܐ ܚܝܘܬܢܝܬܐ مستمرة ܓܘ ܪܘܝܐ ܗܠ ܡܛܐ ܠܗ 330 ܡܠܝܘܢ̈ܐ. ܐܝܬܠܢ ܦܩܥܬܐ ܕܟܢܘܫܬܐ ܚܝܘܬܢܝܬܐ، ܕܐܟܝ ܒܪܐ ܠܗ انفجار ܓܘ كثافة سكانية ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ. ܘܠܐ ܡܪܐ ܐܡܢ ܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܓܘ ܕܪ̈ܐ ܡܨܥܝ̈ܐ ܥܠ ܐܝܟܢܝܘܬܐ، ܘܠܐ ܡܚܙܘܝܐ ܐܟܐ ܓܘ ܕܐܘܐ ܪܘܫܡܐ، إنه ܐܚܢܝ ܡܨܚ ܚܙܚ حسب ܕܐܢܐ ܡܢܝܢ̈ܐ ܕܝܠܗ ܦܝܫܐ ܡܘܕܟܪܐ ܥܠ ܪܘܫܡܐ، ܕܐܟܝ ܫܢ̈ܐ ܕܝܠܗ ܒܪܝܐ ܓܘܝܗܝ ܒܘܨܪܐ ܘܫܢ̈ܐ ܕܝܠܗ ܒܪܝܐ ܓܘܝܗܝ ܙܝܕܬܐ. ܘܠܐ ܡܪܐ ܡܕܟܘܪܐ إنه على طول ܝܢ ܟܢܘܫܬܐ ܚܝܘܬܢܝܬܐ ܦܝܫܬܐ مستمرة ܓܘ ܪܘܝܬܐ ܒܣܘܪܗܒܐ، ܐܠܐ ܚܕܟܡܐ ܨܘܒܐ ܗܦܟܝܐ ܟܪܝܐ ܕܡܬܚܐ ܚܒܫ ܦܪܣܬܐ ܕܟܘܪܗܢܐ ܕܛܥܘܢܐ. ܚܕܟܡܐ اتجاهات ܗܘܠܗ ܗܦܟܐ ܕܙܝܕܬܐ ܟܕ ܗܘܠܗ ܒܨܪܐ ܟܢܘܫܬܐ ܚܝܘܬܢܝܬܐ ܒܣܒܒ ܕܚܕܟܡܐ ܥܡܘܠܐ ܬܘܥܒܕ ܠܗ ܓܘ ܟܢܘܫܬܐ ܚܝܘܬܢܝܬܐ ܘܡܢܝܗܝ ܟܘܪܗܢܐ ܕܫܪܥܘܛܐ، مرض الطاعون ܕܝܗܘܐ ܚܨܝܪܐ ܒܝܢ فترة 1347 ܘ1352، ܟܕ ܡܘܥܒܕ ܠܗ ܡܘܬܐ ܕܚܝܘܬܐ ܡܐ ܕܩܪܒܢ 25% ܡܢ ܫܟܝܢ̈ܐ ܕܝܘܪܘܦ. ܝܥܢܝ ܡܣܒܒ ܠܗ ܡܘܬܐ ܕ25% ܡܢ ܫܟܝܢ̈ܐ ܕܐܘܪܘܦܐ. ܟܢ ܫܘܪܐ ܠܗ ܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܒܣܘܪܗܒܐ ܒܬܪ ܫܢܬܐ ܕ1650. ܒܬܪ 1650 ܡܫܘܪܐ ܠܗ ܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܒܣܒܒ ܕܩܡ ܠܗ مسيطرة ܠܡܪܥܐ ܕܦܝܫܝ ܗܘܘ ܦܪܝܣܐ، خاصة إنه ܕܐܟܝ ܟܕ ܚܙܐ ܠܗܝ ܣܥܪܢܘܬܐ ܚܘܠܡܢܝܐ ܘܢܩܕܘܬܐ ܛܒܬܐ ܘܒܕܩܬܐ ܕܡܪܥܐ ܘܫܠܛܢܬܐ ܥܠܝܗܝ. فܡܘ ܥܒܕ ܠܗܝ؟ ܥܒܕ ܠܗܝ اكتشافات، علاجات ܕأمراض، ومكتشف ܠܗܝ وسائل صحة ܒܘܫ ܡܛܘܪܢܐ ܘܢܩܕܘܬܐ ܛܒܬܐ، ونفس الوقت ܥܒܕ ܠܗܝ مراقبة ܕܡܪܥܐ، ܥܒܕ ܠܗܝ سيطرة ܐܠܝܗܝ. ܘܙܝܕܬܐ ܓܘ ܦܪܝܬܐ ܕܬܘܪܣܝܐ ܘܛܘܪܢܬܐ ܕܐܝܟܢܝܘܬܐ ܐܩܢܘܡܝܐ. نفس الوقت ܒܪܐ ܠܗ وفرة ܪܒܐ ܓܘܪܬܐ ܓܘ ܟܡܝܘܬܐ ܕܬܘܪܣܝܐ ܘܓܘ ܐܝܟܢܝܘܬܐ ܐܩܢܘܡܝܐ، ܝܥܢܝ حالة الاقتصادية. ܒܥܕܢ ܕܐܝܗܘܬ ܦܚܡܘܬܐ ܕܡܝ̈ܬܐ ܒܪܚܫܐ ܓܘ ܢܚܬܐ، ܦܝܫ ܠܗ ܦܚܡܘܝܬܐ ܕܝܠܝܕ̈ܐ ܒܙܝܕܐ. ܡܘܥܒܕ ܠܗ ܐܗܐ ܠܪܘܝܬܐ ܒܣܘܪܗܒܐ ܠܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܫܢܬܐ ܕ1800، 1 ܒܠܝܘܢܐ ܟܢ 2 ܒܠܝܘܢܐ ܓܘ ܬܚܘܡܐ ܕ1930. ܘܐܝܐ عملية ܡܣܘܒܒ ܠܗ إنه ܟܠ ܡܐ ܕܒܨܪܝ ܡܢܝܢܐ ܕܦܚܡܘܬܐ ܕܡܝ̈ܬܐ، بالمقابل ܙܝܕܝ ܡܢܝܢܐ ܕܦܚܡܘܬܐ ܕܝܠܝܕ̈ܐ، ܘܐܘܐ ܫܘܩܠܬܐ ܕܙܝܕܝ ܡܢܝܢܐ ܕܦܪܕܐ ܕܟܢܘܫܬܐ ܚܝܘܬܢܝܬܐ ܒܠܝܘܢܐ ܗܠ ܬܚܘܡܐ ܕ1930. ܚܪܬܐ ܓܘ ܕܪ̈ܐ ܥܩܒܢ̈ܐ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ ܬܪܝܨܐܝܬ ܢܚܬ ܠܗ ܦܚܡܘܬܐ ܕܡܝ̈ܬܐ ܒܐܣܟܡܐ ܪܒܐ ܡܢ ܫܘܪܝܐ ܒܣܒܒ ܬܘܪܨܐ ܓܘ ܢܛܪܬܐ ܚܘܠܡܢܝܬܐ ܓܘ ܐܘܚܕܢܘܬܐ ܕܥܠܡܐ. ܝܬܝܪ ܡܣܟܢܘܬܐ ܦܝܫ ܠܗ ܦܚܡܘܬܐ ܕܝܠܝܕ̈ܐ ܓܘ ܗܕܐ ܐܘܚܕܢܘܬܐ ܥܠܝܐ، ܘܙܥܦ ܠܗ ܦܚܡܘܬܐ ܕܪܘܝܬܐ ܠܚܕ ܦܪܕܐ ܪܩܡܐ ܥܠܝܐ، ܘܣܢܩ ܠܗ ܟܢܘܫܝܬܐ ܚܝܘܬܢܝܐ ܠܒܪܢܫܐ، ܣܘܓܐ ܕܬܫܥܝܬܐ ܕܒܪܢܫܐ ܩܕ ܡܛܐ ܚܘܫܒܢܐ ܒܠܝܘܢ ܢܫܡܬܐ، ܐܠܐ ܓܘ 27 ܫܢ̈ܐ ܒܠܚܘܕ ܡܢ ܫܢܬܐ ܕ1960 ܗܠ 1987 ܡܨܐ ܠܗ ܙܝܕܬܐ ܡܢ 3 ܒܠܝܘܢ̈ܐ ܠ5 ܒܠܝܘܢ̈ܐ. ܗܘܠܗ ܡܪܐ ܒܬܪ ܕܐܝܐ حالة ܦܝܫ ܠܗ عملية ܕܪܘܝܬܐ مستمرة ܗܠ ܕܡܛܐ ܠܗ ܠ5 ܒܠܝܘܢ̈ܐ. ܬܢܝܬܐ ܓܘ قائم، ܓܘ قائم ܗܘܠܗ ܡܚܙܘܝܐ ܠܢ نسبة المئوية ܕܐܟܝ ܒܪܐ ܙܝܕܬܐ ܓܘ ܟܢܘܫܬܐ ܚܝܘܬܢܝܬܐ، ܗܘܠܗ ܡܚܙܘܝܐ ܠܢ فروقات ܒܝܢ ܬܪܝܢ ܐܕܫ̈ܐ ܡܢ ܐܘܚܕܢܘܬܐ. ܐܕܫܐ ܩܕܡܝܐ ܗܘܠܗ ܡܪܐ ܐܘܚܕܢܘܬܐ ܡܛܘܪ̈ܐ، ܐܢܐ الأمم المتطورة، ܝܢ دول متطورة، ܐܢܐ ܕܝܗܘܝ ܚܘܫܒܢܐ ܕܐܢܫ̈ܐ ܓܘ ܐܘܚܕܢܘܬܐ ܡܛܘܪ̈ܐ، ܛܒܐ ܝܠܗ ܡܢ ܓܒܐ ܕܕܪܓܐ ܕܝܘܠܦܢܐ، مستويات التعليم، ܚܘܠܡܢܐ، صحة، ܐܢܝ ܚܝܝ ܥܘܡܪܐ ܒܘܫ ܝܪܝܟܐ، ܝܥܢܝ ܐܝܬܠܗܝ نسبة ܕܥܘܡܪܐ ܒܘܫ ܝܪܝܟܐ ܡܢ ܫܪܟܐ ܕܟܢܘܫܝܬܐ ܚܝܘܬܢܝܬܐ ܠܒܪܢܫܐ ܓܘ ܥܠܡܐ، ܐܠܐ ܦܚܡܘܬܐ ܕܪܘܝܬܐ ܕܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܓܘ ܐܘܚܕܢܘܬܐ ܡܛܘܪ̈ܐ ܟܘܦܬܐ ܝܠܗ ܪܒܐ، ܝܥܢܝ ܠܐ ܒܪܐ ܪܘܝܬܐ ܡܣܪܗܒܬܐ ܕܟܢܘܫܝܬܐ ܚܝܘܬܢܝܬܐ. ܐܕܫܐ ܐܚܪܢܐ ܗܘܠܗ ܡܘܕܟܪ ܠܢ ܐܘܚܕܢܘܬܐ ܕܝܗܘܝ ܡܬܪܘܝܢ̈ܐ، ܕܐܡܪܝ ܠܗ دول النامية أو دول الفقيرة، ܗܘܝ ܐܘܚܕܢܘܬܐ ܝܬܝܪ ܡܣܟܢܘܬܐ ܡܢ ܐܘܚܕܢܘܬܐ ܝܬܝܪ ܡܛܘܪܢܘܬܐ، ܐܦ ܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܪܘܝܐ ܒܐܣܟܡܐ ܡܣܪܗܒܐ، إنما ܠܐ ܚܝܝ ܡܬܚܐ ܝܪܝܟܐ، ܝܥܢܝ بعكس ܕܐܘܚܕܢܘܬܐ ܡܛܘܪ̈ܐ.